ချင်း National Force General Headquarter ချင်း 23နှစ်မြောက် ချင်းမျိုးသားနေ့ ထုတ်ပြန်ကြေညာချက်။ တစ်၊ ချင်းမျိုးသားနေ့သည် ချင်းမျိုးသားတရားဖြင့် ချင်းတို့၏စုစည်းမှုကို ဖော်ထုတ်ပြသခဲ့ပြီးနှင့် ချင်းမျိုးသားတို့၏ကိုယ်ပိုင်ဆုံးဖြတ်ပိုင်ခွင့်ဖြင့် ဒီမိုကရေစီစနစ်ကို ရွေးချယ်ကျင့်သုံးခဲ့ပြီးနှင့်ဖြစ်ပြီး မိမိတို့၏တည်ခြားလူမျိုးဖြစ်ခြင်း၊ တည်ခြားပြည်ထောင်ဖြစ်ခြင်း၊ တည်ခြားယဉ်ကျေးမှုရှိခြင်း၊ တည်ခြားဘာသာစကားရှိခြင်း၊ တည်ခြားသမိုင်းရှိခြင်းတို့ကို ဖွင့်ညွှန်းပြီးနှင့် ချင်းမျိုးသားတရားလုံးမှ မျက်နှာတန်ဖိုးထားရသည့်နေ့ဖြစ်သည်။ နှင့်ယခုကာလသည် ချင်းလူမျိုးတို့၏နိုင်ငံရေးလိုလားခြင်းများဖြစ်သည့် ကိုယ်ပိုင်ပြဋ္ဌာန်းခွင့်၊ ဖက်ဒရယ်စနစ်နှင့် ဒီမိုကရေစီစနစ်တို့အတွက် နိုင်ငံရေးအဆုံးအဖြတ်ပြုလုပ်ရမည့်အချိန်ကာလဖြစ်သည်။ ထို့ကြောင့် ချင်းတို့၏ကံကြမ္မာကို ချင်းတို့ကိုယ်တိုင်ဆုံးဖြတ်စီမံနိုင်ရေးအတွက် ချင်းမျိုးသားနှင့် ချင်းမျိုးသားရဲ့အသိစိတ်နှင့် မျိုးချစ်စိတ်ဓာတ်တို့ကို အမြင့်ဆုံးသို့မြှင့်တင်ပြီး မိမိတို့၏စုပေါင်းအင်အားကို ညီညွတ်မှုဖြင့်တည်ဆောက်ကြရမည်ဖြစ်သည်။ သုံး၊ ချင်းမျိုးသားတို့ရင်ဆိုင်နေရသည့် အမျိုးသားရေးစိန်ခေါ်မှုများသည် ဆွေမျိုးစုအလိုက်၊ မျိုးနွယ်စုအလိုက်၊ ဒေသအလိုက်၊ အစုအဖွဲ့အလိုက် ရင်ဆိုင်ကျော်လွှားနိုင်မည့်ပြဿနာများမဟုတ်ပါ။ ချင်းမျိုးသားတရားလုံး သွေးစည်းညီညွတ်စွာစုပေါင်း၍ ရင်ဆိုင်တွန်းလှန်မှသာကျော်လွှားနိုင်မည်ဖြစ်သည်။ ချင်းမျိုးသားမျှော်မှန်းချက်ကိုရရှိအောင်မြင်နိုင်မည်ဖြစ်သည်။ မိမိတို့သည်အမျိုးသားဆင့်စုစည်းဆောင်ဆောင်ရွက်မှုအနေဖြင့် 2013ခုနှစ်တွင်ဒုတိယကြိမ်ချင်းမျိုးသားညီလာခံ၊ 2019ခုနှစ်တွင်ပထမကြိမ်ချင်းမျိုးသားနိုင်ငံရေးဆွေးနွေးပွဲများကိုကျင်းပနိုင်ခဲ့ပါသည်။ ဆက်လက်၍ချင်းမျိုးသားအကျိုးစီးပွားကိုဦးထိပ်ထားကာအမျိုးသားဆင့်စုစည်းဆောင်ရွက်မှုကိုမြှင့်တင်ဆောင်ရွက်ကြရန်တိုက်တွန်းသည်။ လေး၊ လတ်တလောတွင်ချင်းပြည်အပါအဝင်မိမိတို့၏ပြည်ထောင်စု၌နိုင်ငံရေးပြုပြင်ပြောင်းလဲမှုအတွက်တမိုင်းဝင်မည့်စစ်အာဏာသိမ်းမှုဆန့်ကျင်ရေးလူထုလှုပ်ရှားမှုကြီးဖြစ်ပေါ်လျက်ရှိသည်။ ယင်းနှင့်ပတ်သက်၍ပြည်တွင်းပြည်ပရှိချင်းမျိုးသားတို့၏စုပေါင်းဆောင်ရွက်မှုမှာအားရဖွယ်ကောင်းလှသည်။ ချင်းပြည်နယ်ပြည်ထောင်စုလွတ်လပ်မှုအတွက်တက်ညီလက်ညီစုပေါင်းဆောင်ရွက်ခြင်းကိုချီးကျူးဂုဏ်ပြုပါသည်။ ငါ၊ ချင်းမျိုးသားတပ်ဦးသည် CDM ပါဝင်စစ်အာဏာသိမ်းမှုဆန့်ကျင်ရေးလူထုလှုပ်ရှားမှုကိုထောက်ခံအားပေးသည်။ CDM တွင်ပါဝင်သည့်ဝန်ထမ်းများ၏တတိရှိမှုကိုလေးစားအတိအမှတ်ပြုသည်။ လူထုလှုပ်ရှားမှုအတွက်အကြမ်းဖက်သည့်အကြမ်းဖက်သည့်နည်းလမ်းကိုသာအသုံးပြုရန်အားပေးသည်။ ချင်းမျိုးသားတပ်ဦးအနေဖြင့်ပြည်သူလူထုနှင့်အတူခိုင်မာစွာရပ်တည်သွားမည်ဖြစ်သည်။ ငြိမ်းချမ်းစွာဆန္ဒထုတ်ဖော်သူများကိုခြိမ်းခြောက်ခြင်းအကြမ်းဖက်နှိမ်နင်းခြင်းမပြုရန်မြန်မာတပ်မတော်နှင့်မြန်မာရဲတပ်ဖွဲ့အားလေးနက်စွာတောင်းဆိုလိုက်သည်။ 6ဒီရ၌ချင်းမျိုးသားနေ့ကိုနိုင်ငံရေးအချက်အသေးများကြားတွင်စန့်ကျင်သည့်နည်းလမ်းဖြင့်ရှင်နွယ်ကျင်းပခြင်းသည်အမျိုးသားရေးအနှစ်သာရကိုပို၍ထင်ရှားပေါ်လွင်စေပါသည်။ပြည်တွင်းပြည်ပရှိချင်းပြည်သူများအားလုံး 73နှစ်မြောက်ချင်းမျိုးသားနေ့ကိုအမျိုးသားရေးအနှစ်သာရရှိရှိရှင်နွှဲကြရန်လွတ်လပ်မှုအတွက်တိုက်ပွဲဝင်ကြရန်နှိုးဆော်အပ်ပါသည်။ဗဟိုအလုပ်အမှုဆောင်ကော်မတီချင်းမျိုးသားတပ်ဦး2021ခုနှစ်ဖေဖော်ဝါရီလ20ရက်။